ສອງຄົນໃນເລື່ອງນັ້ນຢູ່ໃນ ທີມງານນ້ອງບອຍ ປິດລົດປັ່ນເຂົ້າແລ້ວຈ້າພີ່ນ້ອງ ມາປັ່ນເຂົ້າກັນແລ້ວຈ້າບາດນີ້. ສະບາຍດີອີກຮອບເດີພີ່ນ້ອງ ສະບາຍດີຮອບສວຍຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ແບ່ງປັ່ນເຂົ້າກັນແລ້ວພີ່ນ້ອງ ທີມງານລົດປັ່ນ. ຂາຍ ໃຜຢາກຂາຍກະຂາຍ ບາດນີ້ແບ່ງກັນເລີຍ ໃຜຢາກເອົາໄວ້ກິນກະເອົາໄວ້ກິນ. ມາລຸ້ນກັນວ່ານ້ອງບອຍຊິໄດ້ຈັກໂລ. ດີ ເບິ່ງເຂົ້ານຳເດີ ມັນຊິມີຈັກສອບ. ເບິ່ງນຳວ່າ ນັບເຂົ້ານຳ ວ່າ 77 78 ເອີ 77 77 ບໍ່ເຖິງຫຼາຍ 77 ໄໝ? ໂອ້ ຄົນສະຫຼັບຫົວຄົນ ຢ່າມັນຫາ ຕ້ອງມາຟັງແນວຄົນເຂົາຈະຂາຍເຂົ້າເລີຍ. ຫົວໄປພຸ້ນ ສະຫຼັບກັນ ແລ້ວ. ແລ້ວ ເຊັກເບິ່ງລາຄາໃຜຖືກແຫຼະ ໂທຫາເບິ່ງ ລາຄາໃຜແພງນະ ເນາະ ອ້າຍ. 78 78 ບໍ່? ມັນໂຕກ່ອນ ນີ້ເຮີ້ຍ ເອົາໂຕມາທຽນນີ້ເຮີ້ຍ. ເຮີ້ຍ ບໍ່ຍາກ ຕິດໃສ່ໂລດ ບໍ່ໃຫ້ທຽນ. ມັນເຕັມສອບງ່າຍ ຕຽນ ຊຽນໃສ່ໃຫ້ມັນເຕັມສອບ ເຕັມສອບ ມັນຈະງ່າຍ. ເປັນເທື່ອສອບປອກກະແປກ ພຸ້ນ ມັນເຮົາປັ່ນ ບັດສຸດທ້າຍພຸ້ນປອກກະແປກ ຕິດກິໂລໜ້ອຍນີ້ບາດນີ້ ມັນໄປບໍ່ເຖິງໂຕນລົງຍັງເດ້. ອັນນີ້ນະ ສະເພາະຢູ່ໃນແຖວອັນລະແວກນີ້ບ່ອນນີ້ນະ ເອົາມາໄວ້ໃນເຮືອນນ້ອງບອຍ ຫົວໜ້າເພິ່ນພີ່ນ້ອງ. ປິດລະດູທຳນາແລ້ວກະເບິດບ່ອນປັ່ນ ເພິ່ນກະຊິມາແບ່ງມາປັນກັນແນວນີ້ພີ່ນ້ອງ. ເອົາວ່າກອງອັນນີ້ 30 ທີ່ໄດ້ພໍຫ້າ ໄປ 79 ເວີຍ. ເອົາວ່າມີແລ້ວຈັ່ງເຈົ້າໃໝ່ເດີບາດນີ້. ອັນນີ້ບໍ່ຈັກທີ່ນ້ອງບອຍເພິ່ນຂຽນໄວ້ນີ້ ບອຍໆ ນີ້ເດ້ ນີ້ໆ ເຂົ້າປູກນີ້ ແມ່ນລະນີ້ ເພິ່ນວ່າເພິ່ນຢາກໄດ້ເຂົ້າປູກ ລະເພິ່ນວ່າເພິ່ນໝາຍໄວ້ບອຍໆໆ. ໂອ້ ນີ້ເດ້ ນ້ອງບອຍ ນ້ອງບອຍໝາຍ ອັນໃດທີ່ເປັນອັນ ເພິ່ນບອກແມ່ໄວ້ວ່າໝາຍໄວ້ຢູ່ ເພິ່ນວ່າ ເຂົ້ານາເຈົ້າຂອງມັນບໍ່ງາມພີ່ນ້ອງ ກໍເລີຍຊິເອົາເຂົ້ານາໝູ່ມາເປັນເຂົ້າປູກ ເຂົ້າແນວ. ແລ້ວໄດ້ບໍ່ໜຶ່ງຈະໄລ່ນະ ຄືນັດກັນນີ້ ວ່າມັນເຢັນເນາະ ເນາະ ບັດເວລາໄປປັ່ນເຂົ້າບໍ່ໃສ່ເປັນທີມ. ສັ່ງເສື້ອທີມມາ ຕ້ອງສັ່ງເສື້ອທີມມາແໝ່ ສອງຊຸດ ເອີ ຄົນລະສອງໂຕ ຫຼືວ່າສາມໂຕກໍວ່າກັນໄປ. ນີ້ປູກ ມາເບິ່ງ ຂອງໃຜປູກ ຕິດເບີໂທໄວ້ໂລດ. ມາມືເຮົາໂຄງໄວ້ 78 ອີ່ບໍ່? 78 ຂອງອັນນີ້ ຂອງໝໍບອຍແຫຼະ ໝໍຂຽນໄວ້ນະ. ແຕ່ວ່າໃຫ້ໝໍເອົາກ່ອງນີ້ນະ. ນັ້ນແລ້ວ ເອົາເບິ່ງແລ້ວ ເອົາ 100 ໂລກ່ອນບໍ່? ເວົ້າ 100 ໂລ ມັນກາຍ 100 ໂລ 100 ໂລກ່ອນນີ້ ເອົາໂຕນກ່ອນ ເອົາເປັນເອົາໂຕນ ເບິດກະສອບນີ້ແຫຼະ ຈັ່ງມາຫາຢູ່ພຸ້ນອີກ. ເອີ ແບບວ່າເຮົາຕິດເບິດຊະກ່ອນ ບໍ່ແຫຼະ ໂຕນີ້ຂອງເຮົາໂຕນີ້ ອັນນີ້ແຫຼມບໍ່? ໂອ້ ກໍໂຕນີ້ ແນ່ ຫານມັນຖືກຜູ້ລະເທົ່າໃດກ້ອນນີ້ນະ? ເອົາກ່ອນ ເອົາກ່ອນ ເປັນໂຕລຸ້ນນະ ຍັງເຫຼືອຈັກສອບນັ້ນນາຍ ເຫຼືອຈັກສອບນັ້ນນາຍນະ ປ້ອງ. ໂອ້ຍ ເຈົ້ານະລົງເອງ ເຈົ້ານະລົງມາໄວ້ທາງນອກ ເອົາໃຫ້ມັນລົງໂຕເດີ ລົງມາທາງນອກກ່ອນ. ໂຕໃດຈະຂາດ? ບໍ່ ຈະລຸງລ້ຽງໄດ້ເຂົ້າປູກບໍ່? ໃຜກໍຢາກໄດ້ເຂົ້າປູກພີ່ນ້ອງ. ເຈົ້າໃໝ່ ບັດນີ້ເຈົ້າໃໝ່ກ່ອນ. ແຕ່ນ້ອງບອຍກໍຍັງວ່າໝາຍໄວ້ ບອຍ ບອຍ ບອຍໄວ້. ຍັງຫຼາຍ ໂອ້ຍ ຍັງຫຼາຍນີ້ ຫຼາຍຕິເຂົ້າມາອີກ ທຳໄດ້ໂຕນີ້ບໍ່ໄດ້ຮອດ 20 ນີ້ ໃຫ້ມັນໄດ້ຮອດໂຕນແຕ່ລະກອງບໍ່? ໂອ້ ຮອດໂຕນກໍໄລ່ໃສ່ກະສອບນີ້ນະ ໄລ່ກະສອບນີ້. ໂອ້ ໃຫ້ມັນໄດ້ກອງລະ 20 ບໍ່? ເອີ ມັນເສຍປຽບກັນ ຈັ່ງບໍ່ເອົາຢູ່ນີ້. ໃຫ້ມັນໄດ້ ໃຫ້ມັນໄດ້ຄົນກອງລະ 20 ສອບ. ເຈັດສອບແລ້ວ ເອີ ກໍຕາມ ມັນຮອດຕົກລົງ. 2 4 6 8 10 2 4 6 8 20 ແລ້ວນີ້. 20 ພໍດີ. ເຈົ້າມັນຍັງຫຼາຍຢູ່ບໍ່? ຍັງກາຍ 20 ຢູ່ບໍ່ເຂົ້ານະ? ໂອ້ ກາຍເລີຍ. ເອີ ຫັ້ນກາຍເລີຍ ຍຳຊິອີກ. ເຕັມຫ້ອງເຮືອນໜຶ່ງເລີຍເນາະ. ຄືວ່າມື້ນະເຂົາໄປສ່ອງເບິ່ງໜ້ອຍໜຶ່ງດອກ ບໍ່ໄດ້ນັບດອກ ສ່ອງເບິ່ງ ເຈ້ຈຽບວ່າ ໂອ້ ໜູອາລະວາດຂະໜາດ. ມັນເອົາຢູ່ເຂົ້າ ມັນເອົາບໍ່? ເດ້ ພໍ່ມະລິດເຂົ້າໄປເດ້ ເຮົາກໍເວົ້າເດ້. ເອົາ ກໍພໍ່ບອຍຫັ້ນເດ້ຄຸມຢູ່ນະ ບອຍບໍ່ມາຄຸມກໍໄດ້. ພໍ່ກັບແມ່ນີ້ເດ້ ນີ້ຢືນຄຸມຢູ່ເດ້ ເລື່ອງເອົານີ້ໄວ້ຄືຫຍັງນີ້ໄດ້ ພໍ່ກັບແມ່ນະ. ຜິດມັນພາດໄດ້ນີ້ ພວກຂຽນນີ້. ເອີ 75 ເລີຍ. ເສຍເອົາໄດ້ໝໍໜຶ່ງ ໄປປະມານ 10 ປາຍໂລເລີຍ. ໂອ້ຍ ອັນດອກຜິດນີ້. ຂຽນດີໆໄດ້ຫົວໜ້າເອີຍ. ອ້ 40 ສອບດຽວນີ້ນະ ລາງເທື່ອ 40 ປາຍຢູ່ເດ້. ບໍ່ມີບໍ່ ມັນໜັກເນາະ ສອບດຽວ 40 ເຕັມເລີຍ. ບໍ່ວ່າກະສອບໃນນັ້ນຍັງເຫຼືອ ຍັງຮອດຢູ່ບໍ່ 20 ຮອດຢູ່ບໍ່ 20 ນະ? ຮອດ ອັນຮອດແຫຼະ ເຂົ້າໄປນັບລູກເຈົ້າມັນກະ ຮອດ ໂອ້ຍ ມັນກາຍເລີຍ ຍັງ ຫຼາຍກໍບໍ່ຫຼາຍເດ້ 20 ກວ່າເດ້. ເອີ 20 ກວ່າ ໂຕນີ້ກໍໄດ້ 20 ກວ່າແລ້ວ. ເອີ ເຮີ້ຍ 79 79 ເຮີ້ຍ 79 79 ພໍບັດນີ້ເຈົ້າໄມ້ ເຈົ້າໄມ້ ເຈົ້າໄມ້ ເຈົ້າໄມ້ບັດນີ້. ເອົາໄວ້ ໂຕນີ້ເຂົາປູກເຂົາໄດ້ ຕິດກິໂລ. ເອີ ເຈົ້າ ເຈົ້າ ໂອ້ ກໍ ນີ້ເຈົ້າໄມ້ ເອົາມາໃສ່ໂຕນັ້ນ ມາ ມາ ໂຕນັ້ນ ເອົາມາໃສ່ ເຈົ້າໄມ້ດູບັດນີ້ ເຈົ້າໄມ້ ເດ້ ເຈົ້າໄມ້ເດ້ ເອົາເຈົ້າໄມ້ ໄມ້ ເລີ່ມໄມ້ 24 ຈອບເລີຍ ເລີ່ມໄມ້ນີ້ 24 ບໍ່ນີ້ 24 ເລີຍ. ເລີ່ມໄມ້ກະກອງ 84 ເຮີ້ຍ ບໍ່ ຄືໜັກແທ້ ສະແຫຼມກໍເອົາເຂົ້າຜູ້ໃດນີ້ນະ ໂພດໄປແລ້ວພຸ້ນ ກອງຄົນລະກອງ ເອີ ກອງກ້ວຍກັນ ເອີ ກອງອັນນັ້ນແຫຼະ ບອຍໆ ກໍໃຫ້ມັນເປັນກອງຂອງນ້ອງບອຍໄປເລີຍເນາະ ໂຕເພິ່ນໝາຍເຂົ້າປູກນີ້ ເພິ່ນຊິໄດ້ເອົາງ່າຍໆ. ໂອ້ຍ ລູກເຂົາໝູ່ນີ້ ເປັນຊິງຊະນະແທ້ເນາະ ມັນຈູງມາ ມັນຄືຊິງ ບອກໄດ້ 83 83 ໂລເຮີ້ຍ 83 84 ຜູ້ລ້ຽງຊິໄດ້ນ້ອຍກະສອບເລີຍ ມີແຕ່ 40 ມັນຄືໜັກແທ້ສະ ໂຕລຸ່ມນີ້ນະ ຊິໄດ້ນ້ອຍກະສອບແລ້ວມັນຫຼາຍ ປະຊຸມນີ້ມັນຄືເບົາແທ້ສະ ເອີ ເຂົາປູກເບິດແລ້ວນະ ໄປເຄຍເດ້ ເຂົາປູກຢ່າງດຽວ ເອີ ເຂົາປູກອີກແລ້ວ ຄືກັບຂອງເຮົາເນາະ ມາລຽວໄດ້ບໍ່ໄດ້ວ່າ 76 ເນາະ 76 ໂລ 76 ໂລ 76 ອ່ອນລົງເທ່າໃດ ບໍ່ ມັນ ໂຕນີ້ມັນເບົາ 84 ເພິ່ນວ່າຮວບລົງ 76 ເອີ ລົງກະລົງອີ່ຫຼີຫຼໍນີ້ ຫຼາຍຊຳພູອີ່ດອກ ອັນນີ້ລົງແຮງນີ້ ລົງແຮງອີ່ຫຼີນີ້ເຮີ້ຍ ຖິ້ມໄປ 7-8 ໂລພຸ້ນ 81 ນຳເຂົ້າ ພ້ອມ 81 ເນາະ ເດີເຂົ້າປຽກພຸ້ນມັນກະໜັກ ເອົາຕາຍມາ ເຂົ້າປຽກມັນກະໜັກແນ່ ອັນນີ້ສະເພາະທີ່ເພິ່ນເອົາມາໄວ້ໃນເຮືອນປ້າບົວພີ່ນ້ອງ ບໍ່ໄດ້ເບິດສ່ຳນີ້ດອກ ວ່າຢູ່ເຮືອນຫົວໜ້ານີ້ຊິຫຼາຍ. ອັນນີ້ຄືປັ້ນແຖວນີ້ແລ້ວເອົາມາໄວ້ນີ້ຫັ້ນເດ້ພີ່ນ້ອງ. ກໍຖືວ່າໄດ້ຫຼາຍສົມຄວນ ສະເພາະຢູ່ໃນນີ້ກໍ 50 ກວ່າສອບແລ້ວພີ່ນ້ອງ. ເອົາລູກລົງມານຳເດ້ ເອົາເສັດບໍ່ ຫຼືວ່າປັ້ນເຂົ້າ ເອົາມາແລ້ວເສັດບໍ່ ເບິດ ເອົາໄດ້ຍິນ 10 ບາດ ເຮົານີ້ບໍ່ມີສະໝໍ ລຸງວັນນະມາແລ້ວເນາະ ປີນີ້ເພິ່ນປັ້ນຫຼາຍລອບຂະໜາດເນາະ ໄດ້ບໍ່ຫຼາຍຊັ້ນນະ ເອົາ ໄດ້ເຂົ້າ 130 ສອບຊັ້ນນະ ເວົ້າຄືວ່າເຈົ້າກໍໄດ້ຫຼາຍ ປັ້ນ ເອົາເທົ່າໃດກໍ 130 ເວົ້າ ເຈົ້າບໍ່ໄດ້ 120 ປາຍ ເຂົາລຽນໄດ້ເຂົາ ເຂົາລຽນເລີຍ ເອີ ທັບໂລດຕອກພໍ່ໃຫຍ່ພອນ ບໍ່ແລ້ວລາວເກັບເອງລາວດອກ 75 ບໍ່ເດ້ ມັນຊອບ ອັນຊອບເຫຼືອງກັບຊອບດຳເດ້ ບໍ່ເຂົ້າກັນ ບໍ່ເຂົ້າກັນໄດ໋ ຕີຫົວກັນ ເຮັດສອງແຖວເອົາເຮີ້ຍ ຕີຫົວກັນເອົາດຽວ ເຮົາເດ້ ແລ້ວນະ ຮ້ອຍກວ່າ ເຫຼືອງກັບເຫຼືອງ ເຫຼືອງກັບເຫຼືອງເບິ່ງບັດນີ້ 77 77 ເຫຼືອງໃຫຍ່ກວ່າບໍ່? ບໍ່ ມັນເປັນເຂົາ ມີເຂົ້າບາງຄົນກໍເຂົ້າງາມ ເຂົ້າບໍ່ງາມ ໂອ້ ເຂົ້າເຕັມ ເຂົ້າບໍ່ເຕັມເນາະ ເອີ ເຂົ້າ ເຂົ້າໜັກ ເຂົ້າບໍ່ໜັກ ເຂົ້າເບົາ ເຂົ້າໜັກ ແຕ່ວ່າເຮົາຊິປັ້ນນັ້ນນີ້ ປັ້ນບໍ່ເປັນ ຊິປັ້ນເຂົ້າໜັກຄືກັນ ຢູ່ທີ່ກະສອບໂລດ ແມ່ນ ຄືກັນ ເອົາຢູ່ທີ່ກະສອບ ເຮົາບໍ່ເຮັດແລ້ວ ບໍ່ແມ່ນເຂົ້າເຈົ້າດຽວ ເຂົ້າຫຼາຍເຈົ້າ 80 ປາຍໂລດ ນະ ນັ້ນ 79 79 ເນາະ ສອບດຳໜັກກວ່າບາດນີ້ ເປັນນຳເຂົ້າເນາະ ເຂົ້າໜັກ ເຂົ້າເບົາ ເປັນນຳເຂົ້າໜັກເຂົ້າເບົາ ບາງຄົນເຂົ້າເຂົາເຈົ້າສົມບູນ ມັນກະຕຶງເຕັມ ມັນກະໜັກ ຂອງເຂົ້າຫຼາຍເຈົ້າມາລວມໆກັນ ແຕ່ລະສອບນ້ຳໜັກຊິບໍ່ທໍ່ກັນພີ່ນ້ອງ. ຫຼວງມາແລ້ວ ຫຼວງມາເມືອງມາຫາເອົາເຂົ້າ ໄດ້ ເຮົາກໍໄດ້ 22 ເຮົາຖາມນຳຫຼັງໝູ່ດອກ ຈະໄດ້ຫຼາຍ ໄດ້ຄ່ານ້ຳມັນທີ່ນີ້ 22 ໄດ້ແລ້ວ ໄປເຮັດຊອບ ເຈົ້າໄປຂາຍແລ້ວຕົວນັ້ນ ເຈົ້ານີ້ນະ ຂາຍເຈັດບອກເກົ້າ ຂາຍ 10 ບາດ ໃສ່ມາດູນີ້ ເຂົ້າເຈົ້ານະ ເອົາມານີ້ ມາກອງນີ້ ເຂົ້າເຈົ້ານະ 70 ຂ້ອຍຊິເອົາເຂົ້າເຈົ້ານະ ໂອ້ຍ ຂ້ອຍກໍຢາກໄດ້ເດ້ ໄດ້ສອບດຽວ ໂອ້ຍ ເຂົ້າເຈົ້າສອບດຽວນີ້ ເອົາ ເຂົ້າເຈົ້າ ເອົາ ເຂົ້າເຈົ້າ ເອົາ ບໍ່ລຸງແຫຼະ ໄປໄດ້ພຸ້ນ ລຸງແຫຼະ ຢູ່ທາງກອງເຈົ້ານະ ບໍ່ມີບໍ່ເຂົ້າເຈົ້ານະ? ມັນຈະໄປເຂົາປູກທີ່ບ້ານດຽວນີ້ນະ ເຂົາບໍ່ໃຫ້ແຕ່ລະຮ້ານ ຂ້ອຍກໍຢາກ ເອົາກ່ອນນະ ເນາະ ໃສ່ໜ້ອຍເດ້ ໃສ່ ເອົາກ່ອນເດີ ເນາະ ໄປກິນຫັ້ນນະ ເຂົ້າເຈົ້າເດ້ ແມ່ນ ຕົວນີ້ແຫ້ງ 60 ປາຍ ຂ້ອຍລະວັງວ່າ ຊິໄດ້ເຂົ້າເຈົ້າຢູ່ ມັນບໍ່ດີບໍ່ 20 ປາຍ ບໍ່ບວຍຢາກໄດ້ເຂົ້າເຈົ້າໄວ້ກິນ ບໍ່ໄດ້ພີ່ນ້ອງ ປັ່ນທັງປີໄດ້ເຂົ້າເຈົ້າສອບດຽວວ່າຊັ້ນ ເບິດແລ້ວໃດ ຍັງສອງສອບຫັ້ນ ເອົາ ກັນນັ້ນເດ້ ຂອງຂ້ອຍເດ້ ສີ່ສອບ ຄ່າປັ່ນເຂົ້າຂ້ອຍບໍ່ເອົາບໍ່? ບໍ່ ລົງ ມາລົງຢູ່ພຸ້ນ ເອີ ເອີ ມາລົງຢູ່ພຸ້ນເລີຍ ຈັ່ງນີ້ ເອີ ອັນລົງຢູ່ນີ້ ເຈົ້າຢູ່ນີ້ເດີ ບໍ່ລົງ ເມື່ອເອົາຢູ່ພຸ້ນຊະ ມາລົງຢູ່ພຸ້ນ ມັນຈັ່ງໄດ້ແກ່ມາ ໄດ້ແກ່ມາຫຼາຍ ແມ່ນ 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 ເຂົາມາລົງຢູ່ນີ້ກໍຊິໄດ້ຍອກໄປຄືເກົ່ານະ ເຂັ້ມໃສ່ກັນແລ້ວມາຕິດໂລດ ຂອງແຕ່ລະເຈົ້າຕ້ອງ ບໍ່ ຢ້ານວ່າລືມຂອງຂ້ອຍ ບໍ່ຕິດ ຂອງບໍ່ລຸງ ຈັກໂລ ຈັກໂລ ຂອງລາວເດ້ ຕິດກໍຕິດແລ້ວ ໃສ່ເຂົ້າເຈົ້ານະ ເດ້ ຕາລາງເຮືອນເອົາໄວ້ຢູ່ ບໍ່ຕິດ ເອີ ຕິດ ຕິດກໍຕິດແລ້ວ ຕິດແລ້ວ ຕິດ ເຮົາຈັ່ງໄລ່ຄືກັນ ເອີ ມັນຈັ່ງຮູ້ເດ້ ຕິດກໍຕິດ ຖ້າຈຳແຕ່ຜູ້ຢາກຕິດ ໂອ້ຍ ຕິດກໍລົບຕາມກະສອບກໍໄດ້ນະ ໃຜມັກງ່າຍ ໃຜບໍ່ມັກຍາກ ແມ່ນ ແຕ່ວ່າເຮົາບໍ່ຫຼາຍ ເຮົາກໍລົບ ມີຈັກສອບ ເອີ ລົບຕາມນັ້ນແຫຼະ ລົບໂລດ ຕິດກໍຕິດ ເອີ ສີ່ສອບ ຈົ່ງ ເອົາມາຍັງລົບ ຫ້າສອບ ຫ້າສອບ 70 ປາຍນະ ຫ້າສອບ ເອີ ເອີ 10 ບໍ່ລາວໄດ້ 70 ປາຍ 73 ນະ ຜູ້ນີ້ຫ້າສອບ 73 ໄດ້ເທົ່າລວມແລ້ວ 320 ໂລ ບາດບໍ່ ກັບນີ້ນະຄັບ ຄັນມັນບໍ່ໜັກປານໃດເດ້ຂອງຂ້ອຍນະ ຍັງບໍ່ຕິດເບິ່ງກັນ ມີຫົວຫານເດ້ ຫົວຫານກໍຊອງ ເຮັດສົ່ງມາໃຫ້ເທົ່າໃດແຫຼະ 140 ຕິດສີ່ສອບເນາະ ຄົນຊິໃຫ້ສອງຄົນກ່ອນຢູ່ນີ້ພີ່ນ້ອງ ຢູ່ເຮືອນປ້າບົວ ສະເພາະຢູ່ເຮືອນປ້າບົວນີ້ ເພິ່ນຊິແບ່ງເປັນສອງເຈົ້າ ສອງຄົນກ່ອນ ລະຄົນ ສະດວກ ໃຜສະດວກມາແລ້ວແຕ່ເຈົ້າຂອງເຂົ້ານະ ຂ້ອຍບໍ່ໄດ້ເວົ້າເດ້ ຄົນມີເຈັດຄົນ ແປດທັງລົດພີ່ນ້ອງ ແປດຜູ້ ມາຊື້ເຂົ້າບໍ່ໄດ້ ເຂົ້າລົດປັ່ນ ເຂົ້າລົດປັ່ນແຫຼະ ເອົາຖິ້ມໄປເດ້ ຖິ້ມຢາຍເລີຍ ຖິ້ມຢາຍໄປເລີຍ ຍັງວ່ານະ ຖິ້ມໄປເລີຍ ຢູ່ນີ້ກະ ແກ່ໄປບໍ່ໄດ້ເດ້ ເອີນະ ພະເຈົ້າ ຖອຍໄດ້ກ່ອນ ບໍ່ໄດ້ໃສ່ລົດກໍເລີຍ ເອົາແຫຼະ ໃສ່ລົດ ມີລົດ ໄປ ໄປຊະ ຄຸນເອົາລຸຍເຂົ້າຢູ່ຫັ້ນ ຄຸນເອົາລຸຍອີກກະສອບໜຶ່ງ ໃສ່ຢູ່ອັນບ້ານ ຂອງຂ້ອຍກໍໄດ້ ຂອງຂ້ອຍກໍແລ້ວນະ ແລ້ວ ແລ້ວ ເຮົາມີແລ້ວ ເຮົາຫຼາຍຊອບບໍ່ຂອງໂຕ ຊອບດຽວກັນແນ່ ຂອງໂຕເອງ ຫຼາຍຊອບປານແນວນີ້ ເອົາໄປຊີ້ແຫຼະ ໄປນຳ ໄປນຳເດີ ເອົາເດ້ ໂຕນັ້ນນະ ມັນຊິໄດ້ ວ່າກັນ ບັດນີ້ມັນລວມກັນ ມັນຊິໄລ່ ເອົາໄປນຳໂຕນັ້ນນະ ເອົາມາເລີຍ ຕິດ ຕິດເບິ່ງ ເອີ ຕິດເບິ່ງ ຕິດໄປ ຕິດໂລດນະ ເພື່ອຄວາມຊົວ ຕິດກໍຕິດນຳໝູ່ ໄດ້ນະ 40 ນີ້ນະ ແລະ ເອີ 81 ແລ້ວ ແລ້ວ 81 ຕິດກໍແລ້ວດີ ໄປ ເອົາໄປ ໄປ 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 ເຈົ້າຊິໄປໂຕນັ້ນນະ ໂຕນີ້ນີ້ ດຽວໃສ່ໝູນະ ດຽວບອກ ບອກເຮືອນ ສະເພາະຢູ່ໃນເຮືອນປ້າບົວ ຂາຍຈັກໂຕໃນຫັ້ນ ເຈົ້າຂາຍ ໄວ້ຂາຍ ສອງເຈົ້າ ແຕ່ຍັງບໍ່ທັນໄດ້ຈົກພີ່ນ້ອງ ດຽວນະ ດຽວ ເອີ ເພິ່ນກໍຊິໄປຕິດກິໂລຢູ່ໝ່ອງຈຸດໃຫຍ່ຢູ່ເຮືອນຫົວໜ້າພຸ້ນອີກ ຈັ່ງຊິມາບວກລົບຄູນຫານກັນຈ້າ ຈັ່ງມາລຸ້ນກັນວ່ານ້ອງບອຍຊິໄດ້ຈັກກິໂລຈັກຕັນປີນີ້ພີ່ນ້ອງ ໂຕນັ້ນໄປຕິດໃຫ້ດຽວເນາະ ສຳລັບຄລິບນີ້ປ້າບົວກໍຊິເກັບພາບບັນຍາກາດໄວ້ສ່ຳນີ້ແຫຼະເດີຈ້າພີ່ນ້ອງຈ້າ ຂອບບຸນຂອບຄຸນທຸກກຳລັງໃຈທີ່ສົ່ງມາໃຫ້ປ້າບົວ ແລະ ຄອບຄົວເດີຈ້າ ຂອບຄຸນທີ່ບໍ່ຂ້າມໂຄສະນາປ້າບົວ ໄປແລ້ວຈ້າ ສະບາຍດີພີ່ນ້ອງ.